ແລ່ນອອກແລ່ນເຂົ້າຢູ່ ໂຕນ້ອຍ. ເຈົ້າຄືບໍ່ມານັ່ງກິນດີໆ? ຮະ? ອີ່ມແລ້ວບໍ່? ອີ່ມໜຳສຳລານຂະໜາດເນາະເຈົ້າມື້ນີ້. ກິນຖົ່ວນຳຜົມຕັ້ງບໍ່ດົນພີ່ນ້ອງ. ເລີ່ມຈ່ອຍແລ້ວພີ່ນ້ອງ ໂຕນ້ອຍກໍໄດ້. ຈະແຕກຕ່າງຈາກຊ່ວງໜ້າໜາວ. ຊ່ວງໜ້າໜາວເນາະ ອ້ວນ ໄຂມັນຫຼາຍຄັບຊ່ວງນັ້ນ. ແຕ່ວ່ານີ້ອາກາດຍັງບໍ່ທັນໄດ້ຮ້ອນເຕັມທີ່ເດ້. ໂຕນ້ອຍເລີ່ມສັງເກດເບິ່ງ ຮູ້ສຶກແບບຜອມລົງແລ້ວພີ່ນ້ອງ ຈ່ອຍລົງແລ້ວ. ເອົາຖົ່ວໃຫ້ກິນມື້ກີ້ເບິດບໍ່ຮອດ 10 ໜ່ວຍພີ່ນ້ອງ. ເລີ່ມອີ່ມ ເລີ່ມຢາກໜີເລີຍ. ເລີ່ມຫາອາຫານໄປຖົມໄວ້ເລີຍພີ່ນ້ອງ. ແຕ່ວ່າເພິ່ນບໍ່ໜີງ່າຍຄັບ. ຖ້າເກີດຜົມຍັງບໍ່ໜີຈາກນີ້ ໂຕນ້ອຍວຽນໄປວຽນມາຢູ່ນີ້ ຈະມາເກັບອາຫານແລ້ວກໍໄປຖົມ. ບໍ່ຮູ້ວ່າໄປຖົມໄວ້ເຮັດຫຍັງ ຖົມໄວ້ແຕ່ວ່າບໍ່ກິນ. ຊິກັບມາເອົາອາຫານ. ກິນກໍບໍ່ກິນ ອີ່ມຄັກແລ້ວເນາະ. ເບິ່ງທ້ອງຍັງບໍ່ທັນເປເລີຍ. ຮະ? ເປັນຫຍັງຄືບໍ່ກິນ? ເບິ່ງໜ້າດູ ຄືມາເມິນແທ້. ຈະໄປຖົມອີກ ແລ່ນກັງກະກັງກະ. ແຕ່ວ່າກໍກິນແດ່ ໄປຖົມແດ່ແຫຼະພີ່ນ້ອງ. ບໍ່ຮູ້ເພິ່ນເຮັດອີ່ຫຍັງ ເຮົາກໍບໍ່ເຂົ້າໃຈເພິ່ນເນາະ. ເອົາໄປຖົມໄວ້ ສົງໄສຈະອີ່ມຫຼາຍເຕີບແລ້ວ. ຈ່ອຍລົງແດ່ແຫຼະພີ່ນ້ອງ ໂຕນີ້ ຫຍັນລົງ ຕົບລົງ ເອົ້າ ຂະຍົມລົງ. ຄວາມສຸກເຈົ້າ ເອົ້າ ຂ້ອຍກໍມີຄວາມສຸກ ເຈົ້າກໍມີຄວາມສຸກ. ແຕ່ວ່າບໍ່ກິນ ເພິ່ນກໍກິນຢູ່ເດ້ພີ່ນ້ອງ. ແຕ່ວ່າກໍຖົມໄວ້ແດ່ ກິນແດ່. ເບິ່ງໃຫ້ພີ່ນ້ອງເບິ່ງໃບໜ້າດີໆດູ. ຄວາມດື້ຄວາມມຶນ ຊິເອົາກ້ອງໂຂກຫົວຊະບໍ່ນີ້. ດື້ແຮງພີ່ນ້ອງ. ມືນ້ອຍໆກຳບັກຖົ່ວ. ເປັນຕາແພງ ແຮ່ງເບິ່ງໃກ້ແຮ່ງເປັນຕາແພງພີ່ນ້ອງ. ເບິ່ງໜ້າຈົນຢາກຈຸກັນກັບເລນກ້ອງຜົມນັ້ນ. ອັນນີ້ ຫາງກໍງາມບໍ່ ຫາງ. ໄປເລີຍ. ບໍ່ຮູ້ວ່າເປັນຕົວແມ່ຫຼືຕົວຜູ້ ແຕ່ວ່າຜົມສັງເກດເບິ່ງຄືຊິເປັນຕົວຜູ້.